ହ୍ୟାଲୋ, ହାଏ, ନମସ୍କାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ମୁଇଁ ବି ବହୁତ ଭଲରେ ଅଛେଁ। ଏଇଟା ମୁଇଁ ଯାଉଛେଁ ମୋର୍ ମା ଘରକେ, ଠେମରା। ଆମର୍ ଗାଁରେ ହନୁମାନ ମନ୍ଦିର ପ୍ରତିଷ୍ଠା ହଉଛେ ପଦର କେନାଲ ପଡ଼ାରେ, ତ ସେଥିର୍ଲାଗି ମୁଇଁ ଯାଉଛେଁ। 3 ଦିନ ହେବା, ଆଜିକା କଲସ୍ ଯାତ୍ରା ଅଛେ, କାଲ୍ ପୂଜା କରବେ, ପରଦିନ ପ୍ରତିଷ୍ଠା କରବେ ମହାପୁରୁକେ। ଇଟା ମୁଇଁ ଠେମରାକେ ପହଞ୍ଚି ଗଲିନ। ଏଇନୁ ଦେଖୁନ୍, ପ୍ରସେସନ୍ ଷ୍ଟାର୍ଟ ହେଇଗଲାନ କଲସ୍ ଯାତ୍ରାର। ଗୋଟେ କଳସରେ ପାଣି ଧରିକିନା ଏଇଟା ଆସୁଛନ୍। ହେତେବେଲେ ଖାଲି କଳସ ଧରିକିନା ଯାଉଥିଲେ। ତଲିପଡ଼ା ଆମର୍ ଗାଁର ଲାଷ୍ଟରେ ଗୋଟେ ବନ୍ଧଟେ ଅଛେ, ତ ସେନୁ ପାନି ଧରିକିନା ଏଇଟା ଆସୁଛନ୍। ଗୁଡ୍ ମର୍ଣ୍ଣିଂ। ଇଟା ମୁଇଁ, ମୋର୍ ମାଉସୀର୍ ଝିଅ କରି ଆମେ ଇଟା ମା ଘରର୍ ସାଙ୍ଗେ ମର୍ଣ୍ଣିଂ ୱାକ୍ ଯାଉଛୁଁ। ମା ଘରେ ସବୁଦିନ 4:30 ବଜୁ ମର୍ଣ୍ଣିଂ ୱାକ୍ ଯାଏସନ୍, ତ ଆମେ ବି ତାକର୍ ସାଙ୍ଗେ ଯାଉଛୁଁ। ଆଉ ହେନୁ ଡେକୋରେସନ୍ କେନ୍ତା ହେଇଛେ ଦେଖାମି ବୋଲି ଆପଣଙ୍କୁ ଖାସ୍ କରି ଯାଇଥିଲି ମୁଇଁ। ଦେଖୁନ୍, କେନ୍ତା ସୁନ୍ଦର ଡେକୋରେସନ୍ କରିଛନ୍। ଇ ଡେକୋରେସନ୍ଟା ଗାଁନୁ, ଗାଁ ଭିତରୁ ବାହାରକେ ଯିବାର ବେଲର୍ ରାସ୍ତାର ଡେକୋରେସନ୍ ଏ। ମୁଇଁ ଫ୍ରଣ୍ଟରୁ, ଯେନ୍ଟା କି ଗାଁ ବାହାରୁ ଗାଁ ଭିତରକେ ଯିବାର ଡେକୋରେସନ୍ଟା ବି ଦେଖାମି, ସବୁ ଭିଡ଼ିଓ ଦେଖାମି, ଦେଖିବେ। ଇଟା ସେ ମନ୍ଦିର୍ ଏ, ଯେନୁ କି ମହାପୁରୁକୁ ସ୍ଥାପନା କରାଯିବା। ଆଉ ଏଇଟା ସେନୁ ପୂଜା କରିବେ। ଦେଖୁନ୍, କେତେ ସୁନ୍ଦର ଦିଶୁଛେ ଡେକୋରେସନ୍ଟା। ଏଇଟା ମୁଇଁ ଆଉ ମୋର୍ ମାଉସୀର୍ ଝିଅ କରି ଏଇଟା ଯାଉଛୁ। ଇ ଡେକୋରେସନ୍ଟା ଗାଁ ବାହାରୁ ଗାଁ ଭିତରକେ ଯିବା ଡେକୋରେସନ୍ ଦେଖୁନ୍। କେତେ ସୁନ୍ଦର ସବୁଆଡ଼େ ଲିଚୁ ବଲ୍ ଲଗେଇକିନା କେତେ ସୁନ୍ଦର ସଜେଇଛନ୍ ଦେଖୁନ୍। ଆମର୍ ଗାଁକେ ଏଣ୍ଟ୍ରି କଲାଖିନ୍ ଇଟା ମା ରାମଚଣ୍ଡୀ ମନ୍ଦିର ଆଉ ତାର୍ ସାଇଡ୍ ଆଡ଼େ ଶିବ ମନ୍ଦିର ଦୁଇଟା ଅଛେ। ତେବେ ଚାଲୁନ୍, ଭିଡିଓଟା ଏନୁ ରଖିଦେମା। ଯଦି ଭିଡିଓଟା ଭଲ୍ ଲାଗଲା ତ ଲାଇକ୍ କରବେ, କମେଣ୍ଟ କରବେ, ଆଉ କେହି ଯଦି ମୋ ଚ୍ୟାନେଲ୍ରେ ନୂଆ ଅଛନ୍ ତ ସବସ୍କ୍ରାଇବ୍ କରିଦେବେ।